ພໍ່ໃຫຍ່ ໃຫ້ຂ້ອຍປຶກສາເຈົ້າແດ່. ໂອ້ຍ ປຶກສາຫຍັງນໍບາດນີ້? ໃນຖານະເຈົ້າເກີດດົນຫວາ. ຍາຍ ຊິປຶກສາຫຍັງວ່າມາດູ. ຜູ້ຊາຍນີ້ເຂົາມັກຜູ້ຍິງແບບໃດຫື? ມັກຜູ້ຍິງແບບໃດວະຕິ? ວ້າຍ ກໍຕ້ອງຂາວສວຍໝວຍອຶມລະເນາະ. ໂອ້ ແຄ່ນີ້ບໍພໍ່ໃຫຍ່? ເອີ ແຕ່ວ່າອັນໜ້າແຫຼ້ໆຄືມຶງນີ້ ໂສດຕໍ່ໄປ. ວ້າຍ ຖ້າເປັນເຈົ້າເດ ເຈົ້າມັກຜູ້ຍິງແບບໃດພໍ່ໃຫຍ່? ສະເປັກໃນຝັນວະຕິ? ເອີ. ໜຶ່ງ ຕ້ອງເປັນຜູ້ຍິງຮຽບຮ້ອຍ ການບ້ານການເຮືອນນີ້ເກັ່ງ ເຮືອນຊ່ອງສະອາດສະອ້ານຊັ້ນຕົວະ. ໂອ້ ເອີ ອັນນັ້ນຂ້ອຍພໍໄດ້ຢູ່. ສອງ ຄຳເວົ້າຄຳຈາຮູ້ຈັກຄວາມ ເວົ້ານົວຫົວມ່ວນ ອາລົມດີ ສົດໃສລ່າເລີງຊັ້ນຕົວະ. ເອີ ຂໍ້ນີ້ຂ້ອຍກໍຜ່ານ. ສາມ ປຶກສາໄດ້ສູ່ເລື່ອງ ພ້ອມທີ່ຈະຊ່ອຍເຮົາແກ້ບັນຫາ ຄອຍໃຫ້ກຳລັງໃຈກັນຊັ້ນຕົວະ. ເບີຍ ຄືຄັກແທ້ວະ. ສີ່ ເອີ ເອົາໃຈເກັ່ງ ບໍ່ວ່າຍາມຕື່ນນອນ ຫຼືວ່າກ່ອນຊິນອນ. ຄົນໜ້າ ໂອ້ຍ ເຈົ້າກໍໄດ້ເນາະ. ແລະທີ່ສຳຄັນນະ. ອີຫຍັງລະພໍ່ໃຫຍ່? ສີ່ຄົນນີ້ຕ້ອງບໍ່ຮູ້ຈັກກັນມາກ່ອນ. ວ້າຍ ໂອ້ຍ ລະຟັງຕັ້ງດົນ ເອົາສີ່ຄົນພຸ້ນນະ. ເອີ.